ຮູ້ວ່າປູຕິນຊອບອະໄລ. ປູຕິນນະຄັບ ຊອບສັດເປັນຢ່າງມາກ ແລະ ຫຼາຍຄົນມັກຈະມອບສັດຕ່າງໆໃຫ້ກັບປູຕິນເມື່ອມີໂອກາດເປັນພິເສດ ເພື່ອຜູກມິດໄມຕີຕໍ່ປູຕິນນັ້ນເອງ. ທຳໃຫ້ປູຕິນໄດ້ຮັບສັດນານາຊະນິດ ໄມ່ວ່າຈະເປັນໝາ, ເສືອ, ມ້າ, ແພະ ແລະ ສັດທີ່ເຂົາຄຸກຄີມາກທີ່ສຸດ ນັ້ນກໍໜີໄມ່ພົ້ນນ້ອງໝານັ້ນເອງ. ບົນໂລກໂຊຊຽວມັກມີພາບປະທານາທິບໍດີປູຕິນທັງເລ່ນທັງກອດກັບໝາຫຼາຍຕໍ່ຫຼາຍຮູບ. ນອກຈາກນັ້ນຫຼາຍຄັ້ງ ປູຕິນຍັງນຳໝາທີ່ຕົວເອງລ້ຽງເດີນທາງໄປໄຫນຕໍ່ໄຫນກັບເຂົາດ້ວຍເມື່ອມີໂອກາດ ແລະ ເມື່ອໄດ້ພົບເຈີກັບຄົນສຳຄັນຕ່າງໆທີ່ລ້ຽງໝາດ້ວຍກັນ ເຂົາມັກຈະພູດຄຸຍເລື່ອງລາວທີ່ກ່ຽວກັບໝາໝາສະເໝີ. ແຕ່ຢ່າງໃດກໍຕາມນະຄັບ ເຂົາໄມ່ໄດ້ເປັນຄົນຮັກປາສັກເທົ່າໃດ ເພາະງານອະດິເລກໃນຍາມວ່າງຂອງປູຕິນນັ້ນ ເຂົາມັກຈະຊອບຕົກປານະຄັບ. ສອງ ສັດຕູທາງການເມືອງຂອງປູຕິນຖືກເລ່ນງານ. ໃຜກໍຕາມແຕ່ທີ່ເປັນແກນນຳການວິພາກວິຈານຕໍ່ຕ້ານລັດຖະບານຂອງປູຕິນ ພວກເຂົາມັກຈະຈົບໄມ່ສວຍສັກເທົ່າໃດ. ສຳລັບໃຜຫາກຕົວເປັນປະລິປັກກັບປູຕິນນັ້ນກໍຕາມແຕ່ ເຂົາກໍອາດຈະໄມ່ປ່ອຍໄວ້ເມື່ອມີໂອກາດ. ຍົກຕົວຢ່າງເຊັ່ນ ອາເລັກເຊ ນາວາລນີ ຜູ້ນຳພັກກ້າວໜ້າ ເປັນພັກການເມືອງຝ່າຍຄ້ານການເມືອງຂອງຣັດເຊຍ ແລະ ເປັນຜູ້ນຳອົງກອນຕໍ່ຕ້ານຄໍຣັບຊັນ ເກີດລົ້ມປ່ວຍຢ່າງກະທັນຫັນ ເກີດອາການຊັກດີ້ນນ້ຳລາຍຟູມປາກ ສົ່ງຮ້ອງດັງລັ່ນ ໃນຂະນະທີ່ນັ່ງຢູ່ບົນໂດຍສານເຄື່ອງບິນທີ່ເດີນທາງໄປຍັງມອສໂກ ທຳໃຫ້ເຄື່ອງບິນດັ່ງກ່າວຕ້ອງລົງຈອດໃນທັນທີ.